ହେ ପ୍ରଭୁ ନୀଳ ମାଧବ, ତୁମର ଏ କି ବିଚିତ୍ର ଲୀଳା ପ୍ରଭୁ, ତୁମର ଏ କି ବିଚିତ୍ର ଲୀଳା। ତୁମେ ମତେ ତମ ମାୟା ଜାଲରେ ଛନ୍ଦି ଦେଲ ପ୍ରଭୁ, ତୁମେ ମତେ ତମ ମାୟା ଜାଲରେ ଛନ୍ଦି ଦେଲ। ଭାରି ମନେ ପଡୁଛି ମତେ। 5 ବର୍ଷ ପାଇଁ କାରାଦଣ୍ଡରେ ଦଣ୍ଡିତ କଲେ। ସଖୀ ସଜନୀ ସଙ୍ଗତେ ଘେନି, ସଖୀ ସଜନୀ ସଙ୍ଗତେ ଘେନି ଆସେ ରାଜା ନନ୍ଦିନୀ। ସଖୀ ସଜନୀ ସଙ୍ଗତେ ଘେନି ଆସେ ରାଜା ନନ୍ଦିନୀ। ମନ ଆନନ୍ଦେ କାନନେ ଭ୍ରମେ ସେ ଗଜଗାମିନୀ। ଧନ୍ୟବାଦ। ଏ, ଏ ଅଜା, ଶୁନୁଛ ନା ମା? ଏ, କହିବି ପରା, ଶୁନିବ? ଏ, କେସିଙ୍ଗା ନେ ଘେନଲି କୁଲା, ଦୁଇ ଆଡ଼େ ପଲପଲା, କେସିଙ୍ଗା ନେ ଘେନଲି କୁଲା, ଦୁଇ ଆଡ଼େ ପଲପଲା। ଏ ଆଜିକାଲିର ବୁଢ଼ା ପିଲା ଖେସ ବଡ଼ ବଡ଼ ମୁଲା। ଗୁଲାପେ ଗାଲେ ଗେ ତୁମେ ଲାଲି ଗୁଭା ମନ୍ଦାର, ଗୁଲାପେ ଗାଲେ ଗ ତୁମେ ଲାଲି ଗୁଭା ମନ୍ଦାର। ଏ ଅପା, ତୁମେ ଗୁଲାପେ ଗାଲେ ଗୋ ଦିଶୁଛ କେତେ ସୁନ୍ଦର। ସୋ, ହ୍ୟାଲୋ, ହାଏ, ନମସ୍କାର। ଯେତ୍କି ଫ୍ରେଣ୍ଡସ୍ ମାନେ ଅଛନ୍, ସବକେ ଲିରିକ୍ସକେ ଦରକାର। ଆଉ ଫ୍ରେଣ୍ଡସ୍ ମାନେ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ, ବହୁତ ସୁନ୍ଦର ଥିବେ, ବହୁତ ବଢ଼ିଆ ଥିବେ। ଫ୍ରେଣ୍ଡସ୍ ମାନେ, ଫେର୍ ଥରେ ମୁଇଁ ଆପଣମାନଙ୍କର ଗୋଟେ ଜବରଦସ୍ତ ଗୋଟେ ଭ୍ଲଗ୍ ଭିଡ଼ିଓ ନେଇକରି ଆଉଛେଁ, ଯେନ୍ଟା କି ସେଇ ୟୁଟ୍ୟୁବ୍ ଭାଇରାଲ୍ ଏ ବୃନ୍ଦାବାହାଲ ନାଟକ, ଯେନ୍ଟା କି ଦର୍ଶକମାନକେ ବହୁତ ଭଲ୍ ଲାଗ୍ସି, ବହୁତ ପସନ୍ଦ ଲାଗ୍ସି। ତ ସେନର୍ ଅଲରେଡ଼ି ଭିଡ଼ିଓ କିଛି ତ ପୋଷ୍ଟ କଲି ନା ମୁଇଁ। ତାର୍ ସାଙ୍ଗେ ସାଙ୍ଗେ ଆମର୍ ଯେତେ ବି ନାଟ ପାର୍ଟି ଅଛନ୍, ସବକର୍ ସାଙ୍ଗେ ଗୁଟେ ଗୁଟେ ସୁନ୍ଦର ସୁନ୍ଦର ମିଠା ମିଠା କଥା ହେଲୁଁ। ତ ସେନର୍ ଭ୍ଲଗ୍ ଭିଡ଼ିଓ ବି ନେଇକରି ଆଇଛେଁ ଆପଣମାନକେ ଦେଖାବାର୍ ଲାଗି। ତ ଡେରି ନାଇଁ କରି ଆଗକେ ବଢ଼ାଇ ଫ୍ରେଣ୍ଡସ୍ ମାନେ, ଆପଣମାନକେ ମୁଁ ଦ ୱେଷ୍ଟର୍ଣ୍ଣ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ହାର୍ଦିକ ଅଭିନନ୍ଦନ, ସ୍ୱାଗତ ଜଣାଉଛେଁ। ତ ଯିମା ଆଗକେ ବଢ଼ମା, ସେ ସୁନ୍ଦର ଭ୍ଲଗ୍ ଭିଡ଼ିଓଟା ଦିଲ୍ ସେ ଦେଖିନେମା। ଓକେ। ଆପଣମାନକେ ବତଉଛେଁ, ସେହି ମାନେ ଭାଇରାଲ୍ ଆକ୍ଟର ଯିଏକି ରିଏଲ୍ ଭିଲିଆନ୍ ପୁରା ଦିଶସନ୍, ଯିଏକି ଆମର ସେ ତପନ ଦାଦା। ତ ତପନ ଦାଦା ସାଙ୍ଗେ ଦୁଇ ପଦ କଥା ଲାଗୁ। ନମସ୍କାର ଦା। କେନ୍ତା ଅଛ? ଭଲ୍ ଅଛେଁ ଦା। ବହୁତ ଦିନ ପରେ ଆମର ଏରିଆରେ ଦେଖବାର। ବହୁତ ଦିନ ପରେ ବୋଇଲେ ମିନିମମ୍ 10 ମାସ। 10 ମାସ ନାଇଁ କେଁ? ବହୁତ ବଢ଼ିଆ। ଗଲା ବର୍ଷ ମୁଇଁ ଆମର ଏରିଆ ସେ ଗିରି ଗୋବର୍ଦ୍ଧନ ପୂଜାରେ ଗିରି ଗୋବର୍ଦ୍ଧନ, ହଁ। ହଁ, ବଡ଼ଗିଲ ଦେବା ନାଟକ ଦେଖିଥିଲି। ଆଉ ଆଜି ଇଆଡ଼େ ପହଲା ତ, କେନ୍ତା ଅଛ? ଭଲ୍ ଅଛେଁ ଦା। ଏ ଘର ପରିବାର ସବୁ? ସବୁ ଭଲ୍। ବହୁତ ବଢ଼ିଆ। ଆଚ୍ଛା, ଆମ ଏ ବୃନ୍ଦାବନ, ଏ ଯେନ୍ ନାଟ କରୁଛେ, ଏ ନାଟଟା ନୂଆ ନାଟ ନା ପୁରୁଣା? ଏଟା ଗଲା ବର୍ଷ ନାଟ। ଓ, ଗଲା ବର୍ଷ ବାହାରିଲା। ଆଜି ଏଇ ବର୍ଷ 2 ବର୍ଷ ଚାଲୁଛେ। ବୋଲେ 2024ରେ ନାଟ। ନାଟ। ବହୁତ ବଢ଼ିଆ। ତ ଆଗରୁ ତୁମକେ ଆମର ବଡ଼ଗିଲ ଟୁପାରେ ଦେଖବାର୍ ଲାଗି ମିଲୁଥିଲା, କିନ୍ତୁ ଏବେ ବୃନ୍ଦାବାହାଲରେ ଦେଖବାର୍ ଲାଗି ମିଲୁଛେ। କେନ୍ତା ଏଇଟା? ଆଦେ ତ କଳାକାର ତ ସବୁ ନାଟ ନେ ନି ରହନ୍ ନା। ନିହାତି, ନିହାତି। ଆଚ୍ଛା, ଏ ବଡ଼ଗିଲ ଟୁପା ନାଟ କାଣା ହେଲା? ନାଟ ବେଲେ ଛୋଟିଆ ଟିକେ ମିସଅଣ୍ଡରଷ୍ଟାଣ୍ଡିଂ ଲାଗି ଭାଙ୍ଗିଗଲା। ଆଚ୍ଛା, ଆଚ୍ଛା, ବହୁତ ବଢ଼ିଆ। ଆଉ ତମେ ତ ଏକଲା ଗଲେ ଷ୍ଟେଜ୍ ଦୁଲକି ଯାଉଛେ। ଆଚ୍ଛା, ଗୁଟେ ଜିନିଷ ପଚରାବି। ହଁ ଦା। ତମର ଗେଟଅପ୍ର ଡ୍ରେସ୍ କେତେଟା ଅଛି? ଡ୍ରେସ୍ ତ ମୋର୍ 20ଟା ଖଣ୍ଡେ ବି ଅଛେ ଯେ, ଇ ନାଟରେ ଟିକେ ଆଠଟା ସିନ୍ ଅଛେ। ଆଠଟା ସିନ୍ ଅଛି ନାଇଁ କି? ବହୁତ ବଢ଼ିଆ। ଆଚ୍ଛା, ଏ ବୃନ୍ଦାବାହାଲ ନାଟରେ କାମ କରି କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ବେଲେ ମୁଇଁ ନାଟ ଜୀବନରେ ପେଥେଟିକ୍ ତ ନାଇଁ କରିଥି, ବୃନ୍ଦାବାହାଲ ନାଟ ପେଥେଟିକ୍ କରିଛେ। ବହୁତ ପେଥେଟିକ୍ ସିନ୍ ଅଛେ। ଆଉ ସବୁ କଳାକାର ମାନଙ୍କର ସାଙ୍ଗେ କେନ୍ତା? ସବୁ ଭଲ୍ ଲାଗୁଛେ। ଗୁଟେ ଦୁଇ ଦିନ ଭଲ୍ ନି ଲାଗି। ନୂଆ ନୂଆ। ନୂଆ ନୂଆ। ବହୁତ ବଢ଼ିଆ। ଆଉ ଗୋଟେ ଜିନିଷ ଖୁସି ଲାଗଲା, ଆଜି ତମେ ଯେହେତୁ ମୋ ପାଖେ ଅଛେ, ତମେ ବି ପାଖକେ ଆସିଛ, ଫୋନ୍ କରିକି ଡାକଲ, ବହୁତ ଖୁସି ଲାଗଲା। ଆଉ ଆକ୍ଚୁଆଲି ନିହାତି ଏନ୍ତା ଭାଇଚାରା ଥିବା କଥା। ହଁ। ବହୁତ ବଢ଼ିଆ। ତ ଆଜି ତ ନେକ୍ସଟ ଆମର ଅମାଦୁଲା ପାଖେ। ଅମାଦୁଲା ଗିର୍ଲିଗୁଡ଼ା। ଗିର୍ଲିଗୁଡ଼ା ନାଇଁ କି? ହଁ, ମୋର୍ ସେଟା ବି ସେ ଗାଁରେ ସେକେଣ୍ଡ ପେଣ୍ଡାଲ ହେ। 2023ରେ କରିଥିଲେ ସେମାନେ। ଆଚ୍ଛା, ଆଚ୍ଛା, ଆଚ୍ଛା। ବୁଢ଼ଗେଲ ଟୋପା ନାଟକ ହେଇଥିଲା। ସେମାନେ ନାଇଁ, ତମକେ ଆର୍ ପାରେ ଟିକେ ଆନବାର୍ ପଡ଼ବା ବୋଇଲେ। ନାଇଁ, ଗୋଟେ ଜିନିଷ କହିବି କେଁ? ହଁ। ଆକ୍ଚୁଆଲି ରିଏଲ୍ ଭିଲିଆନ୍ ପୁରା ଦିଶୁଛ। ଭିଲିଆନ୍ ହେନ୍ତା ରହବା କଥା। ହେଲା। ଆଉ ମାନେ ଯେନ୍ ପ୍ରକାର ତମର ଚାଲି ଚଲନ, ଯେନ୍ତା ହେଲ୍ଥ ଅଛ, ଭିଲିଆନ୍ ଆକ୍ଚୁଆଲି ଏନ୍ତା ମାନେ ରହିଲେ ହିଁ ଆକ୍ଚୁଆଲି ଭିଲିଆନ୍ ପୁରା ଦିଶେ। ଦେଖବ ତ ବଡ଼ ବଡ଼ ଇ ଅପେରା ମାନକେ ଗୋଟେ ଗୋଟେ ସିଙ୍ଗାର ବନେଇ ହେଇକରି ବାହାରିଥିସନ୍। ହଁ। ସିଙ୍ଗାର ଟିକେ ଟିକେ ହେଲେ ଆର୍ ମଜା ବି ଲାଗ୍ସି। ସିଙ୍ଗାର ତ ହେତ୍କି ଖର୍ଚ୍ଚ ଆର୍ କରିପାରସୁଁ ତା କାଏଁ। ଠିକ୍, ଠିକ୍, ଠିକ୍ ଦାଦା। ତ ସବା ଶେଷରେ ଏଇଟା ଭ୍ଲଗ୍ ଭିଡ଼ିଓ ବେଶୀ ଟାଇମ୍ କଥା ନାଇଁ ହେଇପାରୁ। ନେକ୍ସଟ ଆମେ କେବେ ଗୋଟେ ପୋଡକାଷ୍ଟ ଗୋଟେ ବନାମା। ହେନ୍ତା। ତ ସବା ଶେଷରେ ଗୋଟେ ତମର ଗୋଟେ କଡ଼ା ଡାୟଲଗ୍ଟେ ମାର। ପେଥେଟିକ୍ ଡାୟଲଗ୍। ଯାହା ବି ଗୋଟେ ପୁରା ମାନେ ଖତରନାକ ଡାୟଲଗ୍ ଗୋଟେ ମାର। ପେଥେଟିକ୍ ଡାୟଲଗ୍ କହେସି। ହଁ, ପେଥେଟିକ୍ ଡାୟଲଗ୍। ହେ ପ୍ରଭୁ ନୀଳ ମାଧବ, ତୁମର ଏ କି ବିଚିତ୍ର ଲୀଳା ପ୍ରଭୁ, ତୁମର ଏ କି ବିଚିତ୍ର ଲୀଳା। ତୁମେ ମତେ ତମ ମାୟା ଜାଲରେ ଛନ୍ଦି ଦେଲ ପ୍ରଭୁ, ତୁମେ ମତେ ତମ ମାୟା ଜାଲରେ ଛନ୍ଦି ଦେଲ। ଭାରି ମନେ ପଡୁଛି ମତେ ସେଇ 3 ବର୍ଷ ତଳର କଥା। ଦିନେ ସନ୍ଧ୍ୟା ବେଳେ ମୁଁ ଘରକୁ ଫେରୁଥାଏ, ସେତେବେଳେ ଭଗବାନ ଶ୍ରୀକୃଷ୍ଣଙ୍କ ମନ୍ଦିରରେ ସନ୍ଧ୍ୟା ଦୀପ ଦେଉଥାନ୍ତି। ହଠାତ୍ ଆଖିଟା ଶ୍ରୀକୃଷ୍ଣଙ୍କ ସୁବର୍ଣ୍ଣ ମୂର୍ତ୍ତି ଉପରେ ପଡ଼ିଗଲା। କାହିଁକି କେଜାଣି ମୋ ମନରେ ଇଚ୍ଛା ପ୍ରକାଶ ହେଲା, ମୂର୍ତ୍ତିଟାକୁ ଚୋରି କରିବା ପାଇଁ ଉଦ୍ୟମ କଲି। ଠିକ୍ ସେଇ ସମୟରେ ରଘୁ ଦାସ, ମହାରାଣୀ ଶକୁନ୍ତଳା ପଛପଟୁ ଦେଖି ଦେଇଥିଲେ। ସେମାନେ ଯାଇ ରାଜାଙ୍କୁ କହି ମୋତେ 5 ବର୍ଷ ପାଇଁ କାରାଦଣ୍ଡରେ ଦଣ୍ଡିତ କଲେ। ବହୁତ ବଢ଼ିଆ ଦାଦା, ପୁରା ରିଏଲିଟି ପୁରା ଲାଗଲା। ଆଉ ଆକ୍ଚୁଆଲି ଗୋଟେ କଳାକାରର ମାନେ ମହତ୍ୱ ଯେ କି ଏନ୍ତା ଆକ୍ଟିଂ କଲେ ଗୋଟେ ଲୋକ୍ ଦେଖିଲେ ବି ଗୋଟେ ଲୋକ୍ ଜାନିପାରବା ଯେ ଆକ୍ଚୁଆଲି ତାର କଳା କେନ୍ତା ଅଛି। ତ ଠିକ୍ ଅଛେ ଦାଦା, ବହୁତ ବହୁତ ଧନ୍ୟବାଦ, thank you. ତ ଫ୍ରେଣ୍ଡସ୍ ମାନେ, ଇ ବୃନ୍ଦାବନ ନାଟକର ଯେନ୍ ନାୟକ ରୋଲ୍ କରସନ୍ ଆଉ ବହୁତ ବଢ଼ିଆ ରୋଲ୍ କରସନ୍, ତ ସେ ଆଜ୍ଞା ସାଙ୍ଗେ ଟିକେ ଭେଟୁଁ। ତ ଆଜ୍ଞା ନମସ୍କାର। ନମସ୍କାର ସାର୍। ଆଉ କେନ୍ତା ଅଛନ୍ ଆଜ୍ଞା? ହଁ ସାର୍, ଏନ୍ତି ସୁଖେ ଦୁଃଖେ ଚାଲିଛେ ପ୍ରଭୁ। ବହୁତ ବଢ଼ିଆ। ଆଜ୍ଞା। ଇଟା ତ ନୂଆ ଚେହେରା ପୁରା ନାଇଁ ଲାଗଲା ମୋକେ। ଆଜ୍ଞା। ମୋକେ ଗୋଟେ ଜଣାଶୁଣା ଚେହେରା ପୁରା ଲାଗୁଛେ। ସାର୍। ଆମେ ଆଗରୁ ବି ଭେଟଘାଟ ହେଇଛୁ। ନିଶ୍ଚୟ ସାର୍। କିନ୍ତୁ ବୃନ୍ଦାବନରେ ନାଇଁ ସେ ସେଟା। ନାଇଁ ସେ ଆଜ୍ଞା। ସେଟା ଆମେ କେନେ ଭେଟିଥିଲୁ? ଧର୍ମଗଡ଼ ଡୁଙ୍ଗରିପଡ଼ା। ଡୁଙ୍ଗରିପଡ଼ା। ବହୁତ ବଢ଼ିଆ। ତ ଆଜି ତମର ରୋଲଟା ଦେଖିକରି ବହୁତ ଖୁସି ଲାଗଲା ମତେ, ହିରୋ ରୋଲ। ଆଜ୍ଞା, ଆଜ୍ଞା ସାର୍। ଆଉ ସତ୍ କଥା କହବାର୍ ଗଲେ ଲାଷ୍ଟ ମୁଇଁ ଯେନ୍ ସିନ୍ ଦେଖିଲି, ନାଇଁ କାନ୍ଦବାର କାମ। ଆଜ୍ଞା। ଯେନ୍ ଦୁଇଟା ହିରୋଇନ ଆର୍ ଯେନ୍ ହିରୋର ଯେନ୍ ହଁ, ହଁ ସାର୍, ହଁ। ଯେନ୍ ମିଲନ ସିନ୍ ଅଛେ। ଆଜ୍ଞା। ମିଲନ ବୋଲେ ବୁଝଛ ତ? ହଁ, ହଁ। ମିଶଲେ। ମିଶଲେ, ହଏ। ହିରୋର ଯେନ୍ ମାଇଣ୍ଡ ଟିକେ ହାଫ୍ ମାଇଣ୍ଡ ହେଇଯାଏ। ହଏ, ହଏ। ବହୁତ ବଢ଼ିଆ ଲାଗ୍ସି ସେ ସିନ୍। ଆଜ୍ଞା। ଆଉ ବୃନ୍ଦାବନ ନାଟକ ଆସିବାର କେତେ ଦିନ ହେଲା? ଆକ୍ଚୁଆଲି ମୁଇଁ ତ ଇ ଅନୁଷ୍ଠାନରେ ନୂଆ କହେଲେ ନାଇଁ ସେ ସାର୍, ଇ ଅନୁଷ୍ଠାନର ମୁଇଁ ପୁରୁଣା ଏ। ଆଚ୍ଛା, ଆଚ୍ଛା। ଆରୁ ଅନେକ ଦିନ ମୁଇଁ ନାରୀ ଅଭିନୟ କରିଥିଲି, ବହୁତ ବର୍ଷ ଆଗରୁ। ତ ସେତ୍କି ବେଲେ ଯାହା ବି ପରିଚୟ ଲୋକ୍ ଜାନବାଟା ଟିକେ, ମୁଇଁ ଯେନ୍ ଟାଇମ୍ରେ ଆରମ୍ଭ କରିଥିଲି, ସେ ଟାଇମ୍ରେ ଇଣ୍ଟରନେଟ୍ ଜମାନା ନାଇଁ ଥାଇ ସାର୍, ୟୁଟ୍ୟୁବ୍ର ଇଟା ନାଇଁ ଥାଇ। ସୋସିଆଲ ମିଡ଼ିଆ ଟିକେ ନାଇଁ ଥାଇ, ନାଇଁ ଥାଇ। ତ ଲେଡ଼ିଜ୍ ରୋଲ୍ ଯେତ୍କି ବେଲେ ମୁଇଁ କରୁଥିଲି, ହେତ୍କି ବେଲେ ଯାହା ଟିକେ ଅଧେ ଲୋକ୍ ଜାନଲେ ଜାନୁଥିଲେ। କିନ୍ତୁ ସ୍ୱତନ୍ତ୍ର କଳାକାର ହିସାବେ ପରିଚୟ ମିଲଲା ମତେ ବୃନ୍ଦାବାଲ ଅନୁଷ୍ଠାନରେ। ତ ମୁଁ ଗୋଟେ ଜିନିଷ ପଚରାବି? ଆଜ୍ଞା। ଏତେ ସୁନ୍ଦର ଗୋଟେ ଆପଣର ମାନେ ନାୟକ ରୋଲଟା ଅଛେ, ହିରୋ ରୋଲ। ସାର୍। ତ ଇ ରୋଲ ଛାଡ଼ି ଦେଇକରି କେନ୍ତା ଆପଣ ବୋଲେ ନାରୀ ଅଭିନେତ୍ରୀ? ନାଇଁ, ଆକ୍ଚୁଆଲି ହିରୋ ଭୂମିକା ଆପଣ ଦେଖି ବି ଥିବେ, ଆଗରୁ ଗୋଟେ କାଳ ଭୈରବର କାଳ ଫାଶ ବା କାଳ ହେଇଗଲା କପାଳ ରେଖା ନାଟକଟା ଚାଲିଥିଲା। ସେନ ମୁଇଁ ତରୁଣ ଭୂମିକା କରୁଥିଲି, ସେକେଣ୍ଡ ହିରୋ ରୋଲ୍ ଇ ନାଟକ, ଇ ଅନୁଷ୍ଠାନରେ ଏକା କରୁଥିଲି। ତ ଡଙ୍ଗରିପଡ଼ା ନାଟକରେ ହେଲା ଆମର ଇ ଗୁରୁ ରାକାର ଲେଖା, ଶ୍ରୀ ବିରଞ୍ଚି ରାଉତ ଆଜ୍ଞାର ଲେଖା ସେଟା। ତ ସେନ ଟିକେ ବି ମତେ ସେ ରୋଲ୍ ଗୋଟେ ଏନ୍ତା ଯେନ୍ ମହାରାଣୀ କ୍ୟାରେକ୍ଟରଟା, ସେଟା ଟିକେ ଡେଞ୍ଜର ଭଳିଆ ଥିଲା। ପୁରା ଜବରଦସ୍ତ ଥିଲା। ଜବରଦସ୍ତ ଥିଲା। ତ ସେଟା ତାକର କାହାର ନଜରରେ ନାଇଁ ଦିଶଲା। ନାଇଁ ଦିଶଲା ପରେ ଗୁରୁର ଲେଖା, ତାପରେ ଆମର ସେ ଭିଲିଆନ ଆଜ୍ଞା ସବୁ ହେନ ଷ୍ଟାଫ୍ ବି ଅଧା ବେଲେ କିଛି ପରସେଣ୍ଟ ହେନ ରହିଲୁ। ତ ସବୁ ବାଧ୍ୟ କଲେ, ଫୋର୍ସ କଲା ପରେ ମୁଇଁ ଆଉ ଥରେ ସେନ ଯାଇକରି 2 ବର୍ଷ ଖଣ୍ଡେ କାମ କଲି। ଆଜ୍ଞା। ତ ଏତେ ଲୋକ ତ ନାଇଁ ଜାଣିଥିବେ ଆପଣକେ। ହଁ ସାର୍। ତ ଟିକେ ଯଦି ନିଜର ପରିଚୟ ଟିକେ ଦେଲେ। ହଁ, ନିଶ୍ଚୟ ସାର୍। ମୋର୍ ନାଁ ହେଲା ମଞ୍ଜିତ ଜାଲ ଆଜ୍ଞା। ମୋର୍ ଘର୍ ହଉଛେ କୋକସରା ବ୍ଲକ, ମୋଟେର ଜିପିର ମୋଟେର ପାଖର ଜଲତାମୁଣ୍ଡା ଆଜ୍ଞା ସାର୍। ତ କେନ୍ତା ବୃନ୍ଦାବାଲ ନାଟର ପାର୍ଟି ସାଙ୍ଗେ ଜଡ଼ିତ ହେଇକରି କେନ୍ତା ଲାଗୁଛେ? ନାଇଁ, ଅବଶ୍ୟ ମୁଇଁ ଅଭିନୟ ନାଇଁ କରୁଥି ଇନ ସିନା, କିନ୍ତୁ ମୁଇଁ ସବୁବେଲେ ସୁଖେ ଦୁଖେ ସବୁଥି ଜଡ଼ିତ ଥିଲି ସାର୍। ବୋଇଲେ ଅଲରେଡ଼ି ପରିବାରରେ ଥିଲେ? ହଁ, ପରିବାରରେ ମୁଇଁ ଫିଲ୍ଅପ୍ ହେଇକରି ଜଏଣ୍ଟ ହେଇକରି ଥିଲି ସାର୍। ଏଇଟା ଏବରୁ ନାଇଁ ସେ, ହେଇଗଲା ଏଇଟା 2018 କି 2019ରୁ ଏଇ ପରିବାରରେ ମୁଇଁ ଜଡ଼ିତ ହେ। ବହୁତ ସୁନ୍ଦର, ଚାଲନ୍। ଆଜ୍ଞା। ଆଉ ଆଜିଟା ମୁଇଁ ଯେନ୍ ଫାଷ୍ଟ ଯେନ୍ ଦେଖିଲି ଆପଣଙ୍କର ହିରୋ ସାର୍, ସାର୍, ସାର୍। ଫାଷ୍ଟ ଦେଖିଲି, ବହୁତ ଭଲ ଲାଗଲା। ଆଜ୍ଞା। ରୋଲ୍ କେ ଏନ୍ତା ଜାରି ରଖନ୍। ସାର୍। ଆଗକେ ବହୁତ ନାଁ କମାବେ। ଓକେ ସାର୍। ନିଶ୍ଚୟ ସାର୍, ଧନ୍ୟବାଦ ସାର୍। ନମସ୍କାର। ତ ସେହି ବୃନ୍ଦାବନ ନାଟକର ଆମ ଏ କମେଡିଆନ ଭାଇକେ ଭେଟୁଁ, ଯିଏ କି ବେଟା କାଲୁକେ ଭେଟୁଁ। ଆଉ ଭାଇ, କେନ୍ତା ଅଛ? ପୁରା ବଢ଼ିଆ ଅଛେଁ। ଆଚ୍ଛା, ସବୁ ପହଲା ତ ଜାନମା ତୁମର ପରିଚୟ, ତୁମର ନାଁ କାଁ? ମୋର୍ ପରିଚୟ ହେଲା, ମୋର୍ ନାଁ ହେଲା ଅଲେଖ ଛତ୍ରିଆ। ଅଲେଖ ଛତ୍ରିଆ। ମୋର୍ ପଞ୍ଚାୟତ ହେଲା ଫ୍ରଙ୍ଗ, ଆର୍ ବ୍ଲକ ଗୋଲାମୁଣ୍ଡା, ଜିଲ୍ଲା କଳାହାଣ୍ଡି। ମୋର୍ ଘର୍ ହଉଛେ କରଲାଗୁଡ଼ା। କରଲାଗୁଡ଼ା, ନା? ବହୁତ ବଢ଼ିଆ। ଏତେ ସୁନ୍ଦର ଯେନ୍ କମେଡି କରୁଛ ଏଇ ଆମ ବୃନ୍ଦାବନ ନାଟକରେ, ଏଇ ଜିନିଷଟା କେନୁ ଶିଖିଥିଲ ଆଗରୁ, କେନୁ ବାହାରିଲ, ଷ୍ଟାର୍ଟିଂ କେନ୍ ଏ ନାଟରୁ କାମ କଲ? ଷ୍ଟାର୍ଟିଂ ନେ ତ ଆମର୍ ଫରଙ୍ଗ ନେ ଏକା କରିଥିଲୁ। ଆଚ୍ଛା, ଆଚ୍ଛା। ଷ୍ଟାର୍ଟିଂ ନେ ଆମର୍ ଫରଙ୍ଗ ନେ ଏକା କରିଥିଲୁ, ସେଟା ତ ଛୋଟିଆ ରୋଲ୍ ଗୁଟେ ଥିଲା। ଆଚ୍ଛା, ଆଚ୍ଛା। ତାପରେ ସରଗିଗୁଡ଼ା ଗଲୁ, ତାପରେ ବୃନ୍ଦାବାହାଲ। ଆଉ ବୃନ୍ଦାବାହାଲ। ତାପରେ ବୃନ୍ଦାବାହାଲ। ତ କେନ୍ତା ଏ ବୃନ୍ଦାବାହାଲ ପାର୍ଟି ସାଙ୍ଗେ କାମ କରି କେନ୍ତା ଲାଗୁଛେ? ଏଟା ତ ମୋର୍ ଇ ପାର୍ଟି ମନ ବୃନ୍ଦାବନ ଲାଗିଛେ ନିଆ, ଷ୍ଟାର୍ଟିଂ ହେଲା ବେଲୁ ଇତିନା ମୁଇଁ କରୁଛେଁ। ଆଚ୍ଛା, ଆଚ୍ଛା। ଏଟା 2 ବର୍ଷ ହେଇଗଲା ଏଇଟା ସାଙ୍ଗେ ଚାଲିଛେ, ଭଲ୍ ଲାଗୁଛେ। ଆରୁ ଭଲ୍ ନି ଲାଗଲେ ଗୁଟେ ରହିତି କେଁ? ନିହାତି, ନିହାତି। ଭଲ୍ ବି ରୋଲ୍ କରୁଛ ବି। ଖାଲି ଗୁଟେ ଜିନିଷ୍, ମାନେ ଲାଷ୍ଟ ତମକେ ରାଜା କେନ୍ତା କ୍ଷମା କରିଦଉଛନ୍ ଯେ, ମୋର୍ ବାବୁର ରାଜା ହେଲେ ତ କ୍ଷମା ନାଇଁ କରି। କେନ୍ଟା? ରାଜା ଲାତ ଦେସନ୍ ଯେ ଘରେ। ଆରେ ରାଜାକେ ଲାତ ଦିଆ ହେଇସି, ନି ଛାଡ଼ବା। ଆରେ ସହଚରୀ ମାନକୁ ଲାତ ଦିଆ ହଉଛେ, ଏନେ କୁଡ଼ା ଛିଡ଼େଇ ଦେତେ ନା। ଗଲା ବର୍ଷ ତ କୁଡ଼ା ଛିଡ଼େଇ ଦଉଥିଲେ, ଲୋଲ୍ ଘିଟି ହଉଥିଲା ପଛ୍ ଆଡ଼କେ। ଠିକ୍ ଅଛେ ଭାଇ, ବହୁତ ବହୁତ ଧନ୍ୟବାଦ। ବହୁତ। ଆଉ ସାମ୍ନାରେ ଦୁଇଟା ହିରୋଇନ ଆଉ ଏ କିବୋର୍ଡ ମାଷ୍ଟର ବସିଛନ୍। ଭାଇ, ନମସ୍କାର। ନମସ୍କାର ଭାଇନା। ବହୁତ ସୁନ୍ଦର ରୋଲ୍ କରୁଥିଲ। Thank you. ତ ପହିଲା ତ ତମ ନିଜର ପରିଚୟ ଟିକେ ଦିଅ। ମୋ ପରିଚୟ ହେଲା, ମୋର୍ ନାଁ ହଉଛେ ଦାମୋଦର ନାୟକ। ମୁଇଁ ଯପାଟନା ବ୍ଲକରୁ ବିଲଙ୍ଗ କରସି। ଜୟପାଟଣା। ଗାଁ ନାଁ ହଉଛେ ଖୈରମାନ। ହଁ, ବହୁତ ବଢ଼ିଆ। ତ ଏ ବୃନ୍ଦାବାଲ ଏ ନାଟରେ କେତେ ଦିନ ହେଲା କାମ କରୁଛ? ବୃନ୍ଦାବାଲ ନାଟ ହେଲା ଇ ସିଜନ ମୁଇଁ ଆସିଛେ। ଆଚ୍ଛା, ପହିଲା ତ ତମକେ ହିରୋଇନ ରୋଲ୍ କିଏ ଚଏସ୍ କଲା ମକୁ? ଏ ଗୋଟେ ଜିନିଷ କହ। ମୋର୍ ଷ୍ଟାର୍ଟିଂ ଲାଇଫ୍? ହଁ, ଚଏସ୍ କିଏ କଲେ? ଲାଇଫ୍ ଷ୍ଟାର୍ଟିଂ ହଉଛେ, ମୁଇଁ ଗାଁ ନେ ପହିଲା ରୋଲ୍ କରିଥିଲି। ଏଜ୍ କେ ହେଇଯିବା 17-18 ବର୍ଷ ହେଇଯିବା। ଯେ, ଠିକ୍ ଯେ, ଚଏସ୍ ମାନେ ସେନର୍ ଲୋକ୍ କଲେ ହିରୋଇନ ରୋଲ୍ ଲାଗି କି ଅଲଗା ରୋଲ୍ ଲାଗି? ନାଇଁ, ଆମ ଗାଁରେ ମାମା ବୋଲିକରି ଜଣେ, ଏଇଟା ମାମା ଗୋଟେ ଅଛନ୍, ବୀରେନ୍ଦ୍ର ଦଲେଇ ବୋଲିକିନେ, ସେ ମାମା ପହିଲା ମତେ ଚଏସ୍ କରିଥିଲେ। ହିରୋଇନ ରୋଲ୍ ଦିଆଯାଉ ବୋଲି। ସେ ନାଇଁ, ପହିଲା, ନାଇଁ, ନାଇଁ, ହେନ୍ତା ନାଇଁ, ହେନ୍ତା ଆକାରେ ମତେ ଚଏସ୍ ନାଇଁ ହେଇଥି। ଆକ୍ଚୁଆଲି ଗୋଟେ ଏଇଟା ପ୍ରୋବ୍ଲେମ୍ ହେଲା, ସେନୁ ଯାଇକିନା ମୁଇଁ ବାଧ୍ୟ, ସଡନଲି ମତେ ରୋଲ୍ କରବାକେ ପଡ଼ିଥିଲା। ଆମ ଗାଁ ନାଟ୍ ଚାଲୁଥିଲା, ଚାଲୁଥିଲା ବେଲେ ସେ ଟାଇମ୍ରେ ମୁଇଁ ପୁରାଣ, ଆମ ବାପା ବି ରୋଲ୍ କରୁଥିଲେ, ଆମ ଘରେ ପୁରାଣ ରହେ ତ। ଠିକ୍, ଠିକ୍, ବହୁତ ବଢ଼ିଆ। ତ ଯିଏ ବି ତମକେ ଚଏସ୍ କରି କରି ଯିଏ ବି ବାହାର କରିଛନ୍, ସେମାନକେ ମୁଁ ବହୁତ ବହୁତ ଧନ୍ୟବାଦ ଦେବି। ଆଉ ବହୁତ ସୁନ୍ଦର କଳାକାରଟେ ବାହାର କରିଛନ୍। ଆଜ୍ଞା। ଆଉ ହିରୋଇନକେ ଦେଖିକରି ତ ମୁଇଁ ଫିଦା ବି ହେଇଗଲି ଆର୍ ଖୁସି ବି ହେଲି। ଆର୍ ରୋଲ୍ ଆକ୍ଚୁଆଲି ଏନ୍ତା କରବା କଥା। ଆଜ୍ଞା, ପହେଲା ରୋଲ୍ଟା ଟିକେ ମତେ ନିଜକେ ଅକ୍ୱାର୍ଡ ଲାଗୁଛେ, ଯେହେତୁ ସାଟିସ୍ଫାଇ ଟିକେ ନାଇଁ ହେଇପାରବାର୍ ଇନୁ। ସାଟିସ୍ଫାଇ ନାଇଁ ହେଇପାରବାର୍ କାଏଁ ଯେ ରୋମାଣ୍ଟିକ୍ ଲାଗି ଯେନ୍ ଫିଗର ଦରକାର, ସେ ଫିଗର ନାଇଁ ନ ମୋର୍ ନେ ଏବର୍ ଲାଗି। ସେ ଫିଗରଟା ନାଇଁ ନା, ସେ ଫିଗର ଟିକେ ଯଦି ସତ୍ ଥିତା ବେଲେ ଭଗବାନ କାଣା ଟାଇମ୍ ଥିଲା, ସେ ଫିଗର ଥିଲା, ସେ କାମ କରୁଥିଲି। ଏବର୍ ଲାଗି ସେ ଫିଗର ନାଇଁ ନା। କିଛି କଥା ନାଇଁ, ଫିର୍ ବି, ମାନେ ଯାହା କରୁଛ ଯଥେଷ୍ଟ କରୁଛ। ଯେ ଚେଷ୍ଟା କରୁଛେଁ, ଦର୍ଶକ ମାନକେ ଖୁସି କରବାର୍ ଲାଗି ଚେଷ୍ଟା କରୁଛେଁ। ନିହାତି। ଆଉ ତମର ଲାଷ୍ଟ ସିନ୍ ତ ବହୁତ ଦର୍ଶକ ଲୋକ ଯିଏ ଦେଖିଛେ ସେ ଏକା ଜାନିଛେ। ହେଲା, ଲାଷ୍ଟ ସିନ୍ ଯେନ୍ଟା ଅଛେ, ଯେନ୍ ସିନ୍ ନାକି ତମର ଏ ଦୁଇଟା ଭଉଣୀର ସାଙ୍ଗେ ଯେନ୍ ହିରୋ ବି ଥିସନ୍, ଆଉ ଯେନ୍ ସିନ୍ ହେସି ସେଟା ଗୋଟେ ବହୁତ ଭଲ ଲାଗଲା। ତ ଚାଲନ୍, ବହୁତ ବହୁତ ଧନ୍ୟବାଦ। Thank you. ଆଉ thank you. ଭାଇ। ଦାଦା, ଜୁହାର ଦାଦା। ଜୁହାର, ଜୁହାର। କେନ୍ତା ଅଛ? ଭଲ୍ ନା ଦାଦା, ତମେ କେନ୍ତା ଅଛ ଯେ? ମୁଇଁ ବି ବଢ଼ିଆ ଅଛେ। ହଁ, ନାଟ ଦେଖଲ ସକାଲ ପତି? ଏକଦମ ଦେଖଲି, ହଁ, ତ ନିଜେ ଦେଖୁଥିଲ। ହଏ, ହଏ। ୟୁଟ୍ୟୁବର ମାନେ ଦେଖସନ୍ ନା ଭଲ କରି, ଧ୍ୟାନ କରି। ହଁ। ଆଉ କେନ୍ତା? ଭଲ୍ ଦାଦା, ଦେଖୁଛ ତ ଆରୁ। ତମର ପରିଚୟ ଟିକେ ଦିଅ। ମୋର୍ ପରିଚୟ, ସିଓର ଦାଦା। ମୁଇଁ ହଉଛେଁ ଚାରବାଲ ପାଖର ଧନେର ଗାଁର। ଧନେର ଗାଁର? ହଁ, ମୋର୍ ବ୍ଲକ୍ ହଉଛେ ଜୁନାଗଡ଼, ପଞ୍ଚାୟତ ହଉଛେ ଚାରବାଲ। ବହୁତ ବଢ଼ିଆ। ହଁ। ତ କେନ୍ତା ବୃନ୍ଦାବନ ନାଟରେ କାମ କରୁଛ, କେନ୍ତା ଲାଗୁଛେ? ବହୁତ ବଢ଼ିଆ ଲାଗୁଛେ ଦାଦା। ଆଜିକେ 2 ବର୍ଷ ହେଇଗଲା ମୁଇଁ ବିରଞ୍ଚି ଗୁରୁ ଆନଲେ ମୋକେ, ତାକର୍ ନ ସବୁ ଶିଖାଶୁଖି କଲେ, ସବୁ ଇ କଲେ, ବହୁତ ବଢ଼ିଆ ଲାଗୁଛେ। ଆଚ୍ଛା, ଆଚ୍ଛା। ହଏ। ବହୁତ ସୁନ୍ଦର। ଆଉ ଯେତେ ବି କଳାକାର ଅଛନ୍, ସବକର୍ ସାଙ୍ଗେ ମିଶିକରି କାମ ହଁ, ହଁ, ହଁ। ସବୁ ପୁରା ଗୁଟେ ମା'ର ଛୁଆ ଭଲିଆ, ସବୁ ହସି ମଜାକ ଏନ୍ତା ସବୁ ଚାଲସି ଆମର୍ ଇନ। ପୁରା ଗୁଟେ ପରିବାର। ହଁ, ଗୁଟେ ପରିବାର। ଆମେ ଏନ୍ତା ବି ହେସି ଯେ, ମାନେ, ଯେନ୍ ଦିନ ଆମର୍ ପ୍ରୋଗ୍ରାମ ସରି ଯାଏସି, ଘରକେ ଯିବାର ଅଛେ ବେଲେ ଗାଡ଼ି ନୁ ଉତରନୁ ବେଲେ ସବକର୍ ଆଖିରୁ ପୁରା ଲୁହ ଝରି ଯାଏସି। ହେନ୍ତା ପତେ ହେସି। ହଁ। ବହୁତ ଭଲ ଥିଲା ତମର ରୋଲ୍ ହେ। ତ ବେଶୀ କିଛି ନାଇଁ, ପାସରି ଯାଇଥିଲି, ଏବେ ସବୁ ପଡଲା। ବହୁତ ସୁନ୍ଦର ଗୋଟେ ତମର ମାନେ କଣ୍ଠରୁ ଆମ ଦର୍ଶକ ମାନକେ ଗୀତ, ଛୋଟିଆ ଗୀତ ଗୋଟେ ଶୁଣାମ। ସିଓର ଦାଦା, ଯେତେବେଲେ କହୁଛ ସିଓର ଶୁଣାବି। ତ ମୋର୍ ଫାଷ୍ଟ ଏଣ୍ଟ୍ରିର ଗୀତ ଗୋଟେ କହି ଦଉଛେଁ। ଏବେ ଯେନ୍ ନୂଆ ଟ୍ରେଣ୍ଡିଂ ନା ସଙ୍ଗ ଚାଲିଛେ, ଝଣ୍ଡୁ ବମ୍ ବୋଲିକିନା, ଆଚ୍ଛା, ହଁ। ସେ ଗୀତକେ କହେମି। ସଖୀ ସଜନୀ ସଙ୍ଗତେ ଘେନି, ସଖୀ ସଜନୀ ସଙ୍ଗତେ ଘେନି ଆସେ ରାଜା ନନ୍ଦିନୀ। ସଖୀ ସଜନୀ ସଙ୍ଗତେ ଘେନି ଆସେ ରାଜା ନନ୍ଦିନୀ। ମନ ଆନନ୍ଦେ କାନନେ ଭ୍ରମେ ସେ ଗଜଗାମିନୀ। ଧନ୍ୟବାଦ ଦାଦା। ବହୁତ ବହୁତ thank you. ଆଉ ଏନ୍ତା ଲୋକକେ ହସଉଥ, ଲୋକର ମନୋରଞ୍ଜନ କରୁଥ, ଆଉ ନିଜକେ ନିଜ୍ ନାଁ ବି କମଉଥ, ଓକେ? ହଏ ଦାଦା, ହେନ୍ତି ସବୁ ଯଦି ଭଲ ପାଇବାର ଦେଲେ ଏନ୍ତି ଆଗକେ ବଢ଼ବା ଆରୁ। ନିହାତି, ନିହାତି। ଦର୍ଶକ ଆମର ତ ଭଲ ପାଇବାର ସବୁବେଲେ ଅଛି। ହଏ। ତାର ସାଙ୍ଗେ ସାଙ୍ଗେ ଦର୍ଶକର ବି ଅଛି, ଓକେ? ହଏ ଦାଦା, ଧନ୍ୟବାଦ ଦାଦା। Thank you. Keyboard master ଆଇଛୁ ବୋଲ ଭେଟମୁ ନା, ଛାଡ଼ା ଛାଡ଼ି ନାଇଁ ନା। ନମସ୍କାର ଦର୍ଶକ ବନ୍ଧୁ। ନମସ୍କାର। ତ ପହିଲା ତ ତମର ପରିଚୟ ଟିକେ ଦିଅ। ଦାଦା, ମୋର୍ ପରିଚୟ ହଉଛେ, ମୁଇଁ ଜୟପାଟଣା ବ୍ଲକରୁ ବିଲଙ୍ଗ କରୁଛେଁ। ମୋର୍ ଗାଁ ହଉଛେ କରମେଲି। ଆର୍ ମୋର୍ ନାଁ ହଉଛେ, କଲାକାରୀ ମାନେ ଯେତ୍କି ଅଛନ୍, ମୋକେ ହରି ହରି ବୋଲସନ୍। ଆଉ ମୁଇଁ ଭୁବନେଶ୍ୱରରେ ଥିଲି ଦାଦା, ଗୁଟେ କମ୍ପାନୀନେ ଥିଲି, ସେନ ମୋକେ କ୍ରିଷ୍ଣା କ୍ରିଷ୍ଣା ବି ବୋଲସନ୍। କ୍ରିଷ୍ଣା କ୍ରିଷ୍ଣା। ହଏ। ବହୁତ ବଢ଼ିଆ। ହଏ। ତ କିବୋର୍ଡ ଲାଇନ୍ କେନ୍ତା? କିବୋର୍ଡ ଲାଇନ୍ରେ ଦାଦା, ବୋଲେ ମୋର୍ ବାପା ଗୁଟେ କିବୋର୍ଡିଷ୍ଟ ଏ। ଆଚ୍ଛା, ଆଚ୍ଛା। ହଁ। ତାପରେ ମୋର୍ ପରିବାର ଗୁଟେ ବି ହେନ୍ତି ଗୁଟେ କଲାକାରୀ ଏ। ମୋର୍ ବାପା କିବୋର୍ଡ ବି ବଜେସନ୍। ତାପରେ ଏବେ ଅଛନ୍ କର୍ଲିମୁଣ୍ଡାରେ, କ୍ଲାରିନେଟ୍ ଫୁକୁଛନ୍। ବହୁତ ବଢ଼ିଆ। ହଏ। ଏଟା ସେ ବାପ ଚଢ଼େ ଘୋଡ଼ା ତ। ହଏ। ଘୋଡ଼ା ଥୋଡ଼ା, ନାଇଁ କେଁ? ତ ବାପା ଗୁଟେ କଲାକାରୀ, ତ ବାପା କଲାକାରୀ ହେଲେ ତ ପୁଅ ତ ନିହାତି, ନିହାତି, ନିହାତି। କଲାକାରୀ ହେବା ଏକା। ହେବା ଏକା। ଛୋଟ ବେଲରୁ। ସୁନ୍ଦର ବଜଉଛ ବି। ହଁ। ଆଚ୍ଛା, ଆଗରୁ କେନ୍ ମେଲୋଡି ଫେଲୋଡି କି ଏନ୍ତା କେନ୍ ଅଲଗା କେନ୍ ଷ୍ଟାର୍ଟିଂରେ ନାଟ ପାଟ କେନ୍ ଏଇଟା କରୁଥିଲେ? ହଁ, ଷ୍ଟାର୍ଟିଂରେ ଫାଷ୍ଟ ପହେଲା ମୁଇଁ ଯେନ୍ତି ଗଲି, ପହେଲା ଗଲି ଆମର୍ ଗାଁ ପାଖର୍ ଚାଚିଗୁଡ଼ା ଗୁଟେ ଜଟିଆପଡ଼ା, ସେ ପାର୍ଟିନେ ଫାଷ୍ଟ ମୁଇଁ ଶିଖିଲି ଦାଦା। ଆଚ୍ଛା, ଆଚ୍ଛା। ହଏ, ତାପରେ ମୋର୍ କ୍ୱାଲିଟି ଦେଖଲେ, ମୋର୍ ଇ ପିଲାକେ ଶିଖେଇଲେ ଟିକେ ଜଲ୍ଦି ଶିଖବେ ବୋଲିକିନା ମୋକେ ବଡ଼ କେନ୍ଦୁଗୁଡ଼ା ଆମପାଣି ପାଖର୍ ସେ ପାର୍ଟି ଡାକଲା ମୋକେ। ସେଠି ବି ବହୁତ ମାନେ ଭଲ୍ ଭଲ୍ ଲୋକ୍ ସନେ ପ୍ରୋଗ୍ରାମ୍ କଲି, ଭଲ୍ ଭଲ୍ ଶିଖେଇଲେ ମୋକେ। ତାପରେ ବୃନ୍ଦାବାଲ ଆସଲି। ମୁଁ ଗଲା ବର୍ଷ ଓପନିଂ କରିଥିଲି ବୃନ୍ଦାବାଲ, ଫେର୍ ଥରେ ଆର୍ ବୃନ୍ଦାବାଲ ଆସଲି। ଗଲା ବର୍ଷ ଓପନିଂ କରିଥିଲ? ହଁ, ଓପନିଂ ମୁଇଁ ନାଇଁ ଥାଇ। ଏଇ ବର୍ଷରୁ? ହଏ। ପୁରା ରହିଗଲ? ହଏ। ବହୁତ ବଢ଼ିଆ। ବହୁତ ସୁନ୍ଦର ବଜଉଛ। ଆର୍ ଟିକେ କହିବି ମୁଇଁ, ହଁ। ଆର୍ ଟିକେ ଡେଭଲପ୍ କର। ହଁ ଦାଦା। ଏନ୍ତା ଚେଞ୍ଜ କର ଯେନ୍ତା କି ଗୁଟେ ଲୋକ୍ ଶୁନଲେ କ୍ଲାସିକ୍ ମ୍ୟୁଜିକ୍ ଗୁଟେ ବଜଉଛ। ବାସ୍। ଆଉ ଜାଣିଥିବ ନା ଆମର ଯିଏ କି ଆମ ଚିନ୍ମୟ ମହାରଣା, ହଁ। ଆମର ଯେ ଚିନୁଦା, ତାପରେ ଗଲା ସେ ଦାଦା ନା କାଁ ନିଆଲ ଗୁଟେ ଆଡ଼େ, ଯିଏ ଚିଙ୍ଗରା ଫଡ଼େରେ ବଜଉଛନ୍, ମନଦା, ମନଦା। ବାସ୍। ହଁ। ସେ ଦାଦା, ମୁଇଁ ତ ଏମାନଙ୍କର ମ୍ୟୁଜିକ୍ କେ ଭାଇ ଯେତେ ସଲ୍ୟୁଟ୍ କଲେ ବି ମୋର ସଲ୍ୟୁଟ୍ କମ୍ ହେଇଯାଉଛି। ଦାଦା, ମୁଇଁ 2 ବର୍ଷ ହେଇଛେ ମୁଇଁ ନାଟ୍ୟ ଜଗତ ନେ ଆସିକରି। Right, right. ସେମାନେ ତ ବହୁତ ପୁରୁଣା ଲୋକ୍। କହୁଛେ ଦେଖ, ହଁ। ଆଜି ୟଙ୍ଗ ଅଛ ତମେ। ହଁ। ଯେତ୍କି ଚାହିଁବ ସେତ୍କି ଡେଭଲପ୍ କରିବ। ହଁ। ସେଥିଲାଗି ମୁଁ ସବୁବେଲେ କହେସି, ହଁ। ଡେଭଲପ୍ କର। ହଁ। ମାନେ ନ୍ୟୁ ନ୍ୟୁ ମାନେ ଟ୍ୟୁନ୍ ବାହାର କର, ବଢ଼ିଆ ଷ୍ଟାଇଲ୍ ନ ବଜାଅ। ହଁ। ଏତେ ମଜା ଲାଗ୍ବା ଯେନ୍ତା କି ଏବେ ଗୁଟେ ୟଙ୍ଗ ପିଲା ଟାଇମ୍ ପରେ ନାଚି ଦେବାର ସେ ନାଚ ଚାଲଲା। ବାସ୍, ହଁ। ହଁ କି ନାଇଁ? ହଏ। ତ ଠିକ୍ ଅଛେ ଭାଇ, ବହୁତ ବହୁତ ଧନ୍ୟବାଦ। ହଁ ଦାଦା। ଭାଇ ପେଲ୍ ବି ବଜଉଥିଲେ। ହଁ ଦାଦା। ଏକଦମ ବଢ଼ିଆ ବଜଉଥିଲେ। ହଁ ଦାଦା, ହଁ। ସେ ଭାଇକେ ବି କହିଦେବ ବହୁତ ବହୁତ ଧନ୍ୟବାଦ। ହଁ, ହଁ, ହଉ ଦାଦା। ତ ଫ୍ରେଣ୍ଡସ୍ ମାନେ, ସେଇ ବୃନ୍ଦାବନ ନାଟକର ଗୋଟେ ଡ୍ୟାନ୍ସର ଦାସୀକେ ଭେଟୁ। କେନ୍ତା ଅଛ? ଭଲ୍ ଅଛେ ଦାଦା, ନମସ୍କାର। ନମସ୍କାର। ଏତେ ସୁନ୍ଦର ଡ୍ୟାନ୍ସ କରୁଛ, କେନ୍ତା ଏଟା? ହେନ୍ତା ତ ନା। ଡାଇରେକ୍ଟ ପଚରୁଛେ ନା, ଏତେ ସୁନ୍ଦର ଡ୍ୟାନ୍ସ କରୁଛ କେନ୍ତା? ସବକର ଷ୍ଟେପ୍ ଗୋଟେ ଅଲଗା ହଉଛି, ତମର ଷ୍ଟେପ୍ ଗୋଟେ ଅଲଗା। ସତେ କେ ଦାଦା? ଚାଲ, ବହୁତ ବଢ଼ିଆ। ଫାଷ୍ଟ ତମର ଟିକେ ପରିଚୟ ଟିକେ ଦର୍ଶକମାନଙ୍କୁ ଦିଅ। ମୋର୍ ଗାଁ ହଉଛେ ବଡ଼ ମହେଶ୍ୱର, ମୋର୍ ବ୍ଲକ୍ ହଉଛେ ଖରିଆର, ଆର୍ ମୋର୍ ଡିଷ୍ଟ୍ରିକ୍ଟ ହଉଛେ ନୂଆପଡ଼ା। ଆଉ ତମର ନାଁ ହଉଛେ? ମୋର୍ ନାଁ ହଉଛେ କୃତି। ପ୍ରୀତି ଜିନ୍ତା? କୃତି। କୃତି। ହଏ। ବହୁତ ବଢ଼ିଆ, ବହୁତ ବଢ଼ିଆ। ତ ଏ ବୃନ୍ଦାବନ ନାଟନେ କେତେ ବର୍ଷ ହେଲା କାମ? ଇ ବର୍ଷ 2 ବର୍ଷ ହେବା। ଷ୍ଟାର୍ଟିଂନୁ ଅଛ? ହଏ। ଏ ବୃନ୍ଦାବନ ନାଟ ଯେନ୍ ଦିନ ବାହାରିଲା ସେଦିନ ଅଛ? ହଏ। ତ ଆଗରୁ କେନ କାମ କରୁଥିଲ? ଆଗଲି ଝିଝିଡୁଡ଼ାରେ କରୁଥିଲି। ଝିଝିଡୁଡ଼ା। ଝିଝିଡୁଡ଼ା ନାଇଁ କି? ହଏ। ବହୁତ ବଢ଼ିଆ। ତ ତମେ ଯେନ୍ ଏ ଡ୍ୟାନ୍ସ ଶିଖିଛ, ଇ ଡ୍ୟାନ୍ସ ମାଷ୍ଟର, ଇ ଗୁରୁ କିଏ? ନାଇଁ, ଗୁରୁ ତ ଏନ୍ତା କେହି ନାଇଁ। ମୁଇଁ ଛୋଟ ବେଲେ ଏନ୍ତା ନାଚୁଥିଲି ନା। ପରେ ଆମର୍ ଗାଁରେ ବି ନାଟ ଗୋଟେ କଲେ ଯେ ହେ ବେଲନୁ ଆଗକେ ବଢ଼ଲି ଆର୍ କାଁ। ଶିଖିଲ ନାଇଁ କି? ହଏ। ବହୁତ ବଢ଼ିଆ ଡ୍ୟାନ୍ସ କରୁଛ। ତ ଠିକ୍ ଅଛେ। ଆଚ୍ଛା, ମାନେ ସବୁ ଲୋକ୍ ତ ରିହର୍ସାଲ କଲ। ହଏ ଦାଦା। ସବକେ ଏନ୍ତା ଷ୍ଟେପ୍ ଶିଖାବା କଥା। ହେନ୍ତା ବଲେ ଭଲସେ ଟାଇମ୍ ନି ଦି ପାରି ନା କିନି ଦାଦା, କାମ୍ ଧାମ୍ ମାନେ ରହେଲା। ଦିନେ ଖାଲି ଦିନେ ଛନକ ରିହର୍ସାଲ କରବା କଲା, ଘର୍ ଘର୍ ପଲାଲୁ ନା। ତ ହଉଛେ ପରେ, ଯିଏ ଟିକେ କଳାକାର ପୁରୁଣା ହେଇଗଲା ବୋଲେ ସେ ଧ୍ୟାନ ନାଇଁ ଦଉଛେ ନା, ନାଇଁ କେଁ? ହଏ। ନାଇଁ, ନାଇଁ, ସତ୍ କଥା ନା। ଯିଏ ଟିକେ ପୁରୁଣା ହେଇଗଲା, କିନ୍ତୁ ରିହର୍ସାଲ କଲା ବେଲେ ମନ୍ ତନ୍ ଦେଇକରି। ହଏ, ହେଟା ତ ଆକ୍ଚୁଆଲି କରବାର୍ କଥା ଯେ। ବହୁତ ବଢ଼ିଆ। ଆଉ ଇନକା କରବ ଦାଦା, ଆଜି ଆମର୍ ଦାସୀ ଗୋଟେ ବେସନି ପାଲା ଯେ ଟିକେ ଭଲ୍ ନାଇଁ ଲାଗି ବଲନ। ଆଚ୍ଛା, ଆଚ୍ଛା। ହଏ, ନୂଆ ଦାସୀ ଗୋଟେ ଆନଲା ଚାଲୁ, ଜର୍ ଆନଛେ ଯେ ନି ଆନି। ଜେନ୍ସ ଦାସୀ ଗୋଟେ। ହଏ, କାଁ କରବ? ବୋଲେ ଆମର୍ ଦାସୀ ଗୋଟେ ଜର୍ ଆନଛେ କିନି, ଆଚ୍ଛା, ଆଚ୍ଛା। ପ୍ରୋଗ୍ରାମ କରି କରି ତାର୍ ଦେହ ବି ଭଲ୍ ନାଇଁ ନା। ବଡି ହେଇଗଲା ନା କେଁ? ହଏ ଯେ, ଟିକେ ଜଷ୍ଟ ଅଲଗା ଲାଗଲା। ବହୁତ ବଢ଼ିଆ। ଭଲ୍ ଲାଗଲା ନା, ହଏ, ହେନ୍ତା ବି। ନାଇଁ, ନାଇଁ, ଠିକ୍ ହେ, ବହୁତ ବଢ଼ିଆ ଅଛି, କିଛି କଥା ନାଇଁ। ହଏ। ମୁଇଁ ଅଲରେଡି ଦାସୀ ଏଣ୍ଟ୍ରି ଭିଡ଼ିଓ ବି ଛାଡ଼ି ସାରିଲିନି। ହେନ୍ତା କେ। ତ ଏ ବୃନ୍ଦାବନ ନାଟରେ କାମ କରି କରି କେନ୍ତା ଲାଗୁଛି? ନି ଦାଦା, ଦେଖ, ଗଲା ବର୍ଷ କଲି, ମତେ ବହୁତ ଭଲ୍ ଲାଗଲା ବୋଲେ ଇ ବର୍ଷ ଅଛେ। ରାଇଟ୍। ଦେଖ, ଗୁରୁମାନେ ବି ଭଲ୍, ମ୍ୟାନେଜର ଦାଦା ବି ଭଲ୍, ଆର୍ ଇଥି ସାଉଣ୍ଡ ବାଲା ଦାଦା ସବୁ ଲୋକ୍ ବଢ଼ିଆ। ଆରେ ଅଛନ୍ ଆମର୍ କମେଡିଆନ୍ ଭାଇ ଗୋଟେ ବି ଖୁବ୍ ବନେ। ହଁ। ଇନକା କରବା, ଖୁଚୁର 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 ଗୋଲ ଯାହାର ଲାଗୁଛି ସାର୍ ସେ ସମୟ। ସେଟା ଆମର ଦେଶର ଲୋକ୍ ନାଇଁ ସେ ନା। ହଏ। ଉପରେ ଉପରେ ଚୁମା ଦଉଛି ସବୁ। ବାକି ଯେତ୍କି ବି ସବୁ ମାନେ ଗୋଟେ ପରିବାର ପୁରା ରହୁଛନ୍। ହଏ, ଗୋଟେ ମାର୍ ପିଲା ପୁରା ଅଛେ। ବହୁତ ବଢ଼ିଆ। ଆଚ୍ଛା, ଚୁଟକୁଲା କି ଗୋଟେ ମାନେ ସୁନ୍ଦର ଗୀତ ଟିକେ ମାନେ ଦର୍ଶକ ମାନକେ ଟିକେ ଶୁଣାଅ। ହେନ୍ତା କା ଦାଦା, ବୋଲେ ହେନ୍ତା ଟିକେ ଜଷ୍ଟ ଶୁଣାସେ ହେନ୍ତା। ଟିକେ। ଚୁଟକୁଲା ଟାଇପର। ହଁ। ଏ, ଏ ଅଜା, ଶୁନୁଛ ନା ମା? ଏ, କହିବି ପରା, ଶୁନିବ? ଏ, କେସିଙ୍ଗା ନେ ଘେନଲି କୁଲା ଦୁଇ ଆଡ଼େ ପଲପଲା, କେସିଙ୍ଗା ନେ ଘେନଲି କୁଲା ଦୁଇ ଆଡ଼େ ପଲପଲା, ଏ ଆଜିକାଲିର ବୁଢ଼ା ପିଲା ଖେସ ବଡ଼ ବଡ଼ ମୁଲା। ବହୁତ ବଢ଼ିଆ। ଆଉ ବହୁତ ସୁନ୍ଦର ଡ୍ୟାନ୍ସ କରୁଛ। ମୁଁ ସେଟା ଆଗେ କହିବି ଆଉ କିଛି ନାହିଁ। Thank you ଦାଦା। ବହୁତ ବହୁତ ଧନ୍ୟବାଦ। ଠିକ୍ ଅଛେ ଦାଦା, ନମସ୍କାର। ନମସ୍କାର। ବହୁତ ସୁନ୍ଦର ଆଉ ଜଣେ ସଖୀକେ ଭେଟୁଁ। ସେମାନକେ ଶୀତ ଲାଗୁଛେ ଯେ କାଁ କାଣା ଢାବି ଡୁବା ହେଇଛନ୍ ଏଇଟା। ଆଉ କେନ୍ତା ଅଛ? ଭଲ୍ ଅଛି। ବହୁତ ବଢ଼ିଆ। ତ ତମର ନାଁ ଗାଁ ଟିକେ କହିଲେ ତ ଜାନମୁ। ସବୁ ଦର୍ଶକମାନଙ୍କୁ ନମସ୍କାର। ମୁଇଁ ହଉଛେ ଟିନା, ରଇନଭଟାର। ଠିକ୍, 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 ବହୁତ ବଢ଼ିଆ, ବହୁତ ବଢ଼ିଆ। ଥାନା ତୁରେକେଲା, ଜିଲ୍ଲା ବଲାଙ୍ଗୀର। ଏ ନାଟକେ ଆଇଛେଁ ବୁନ୍ଦାଭାଲ ପାର୍ଟିକେ। ଆଚ୍ଛା, ତମର ନାଁ ଟିନା ନାଇଁ? ହଏ। ଆର ଅରିଜିନାଲ ନାଁ? ଚୂଡ଼ାମଣି। ଓ, ଚୂଡ଼ାମଣି କାଣା? ଭଇ। ଭଇ, ବହୁତ ବଢ଼ିଆ ଭଇ। ତ ଭଇ ହେଇକରି ବହି କେବେ ପଢ଼ିଛ? ହଏ। ଠିକ୍ ହେ, ବହୁତ ବଢ଼ିଆ। ଏତେ ଲାଜୁଛ କାଁ କେତେ? ନାଇଁ, ନାଇଁ। ଏଇ ଲାଜବାଟା ଛାଡ଼। ଦେଖ, କଳାକାର ତମେ ଏବେ ଏତେ ହଜାର ହଜାର ଲୋକେ କଳା ଦେଖଉଛ। ହଏ। ଷ୍ଟେଜ୍ ନେ ହେନ୍ତା ଲାଜସ କି? ନାଇଁ। ତ ଇନେ କାଏଁ ଲାଜୁଛ? ନାଇଁ ଲାଜବ, କେବେ ନାଇଁ ଲାଜବ। ହଁ। କଳାକାର ଜୀବନ ନେ ତମେ କେବେ ବି ନାଇଁ ଲାଜବ। ଯିଏ ମୁଇଁ ବୋଲି ନାଇଁ, ଆମର ଯେନ୍ ୟୁଟ୍ୟୁବର ଭାଇ ଆସଲେ ବି ଡାଇରେକ୍ଟ ଭ୍ଲଗ ବନାବାର, ହଁ, ଚାଲ ଦା, ଫଟ ଫାଟ ଡଟ ବସ୍। ହେଲା? ହଁ। ଆଚ୍ଛା, କେତେ ବର୍ଷ ହେଲା ଏ ବୃନ୍ଦାବନ ନାଟ ନେ କାମ କରୁଛ? ନାଇଁ, ଏଇଟା ଫାର୍ଷ୍ଟ ବର୍ଷ ହେଇଛେ। ଫାର୍ଷ୍ଟ ବର୍ଷ ହେଇଛେ? ହଏ। ବହୁତ ବଢ଼ିଆ, ତମେ ବି ବହୁତ ସୁନ୍ଦର ଡ୍ୟାନ୍ସ କରୁଛ। ହଁ। ଆଉ ତ ଆଗରୁ କେନେ କରୁଥିଲ? ଆଗେ ଝିଝିଡୁଢ଼ାରେ କରିଥିଲି। ଝିଝିଡୁଢ଼ାରେ କରୁଥିଲ, ନାଇଁ କାଁ? ହଏ। ବହୁତ ସୁନ୍ଦର। ଆଉ କେନ୍ତା ବୃନ୍ଦାବାହାଲ ପାର୍ଟି ସାଙ୍ଗେ ତମର ଯେତେ ବି ସାଙ୍ଗମାନେ ଅଛନ୍, ସଖୀମାନେ ଯେତ୍କି ବି ଅଛନ୍, ସବକର୍ ସାଙ୍ଗେ ମିଶିକରି କାମ୍ କରବାଟା କେନ୍ତା ଲାଗୁଛେ? ଭଲ୍ ଲାଗୁଛେ ଆସ୍ଲା କରି ଇନକୁ। ଭଲ୍ ଲାଗୁଛେ ତ? ହଏ, ଖୁବ୍ ଏନ୍ଜୟ କରିଛୁଁ। ବହୁତ ଏନ୍ଜୟ? ହଏ। ବୋଲେ କେନ୍ତା କେନ୍ତା ଏନ୍ଜୟ ଏଇଟା? ହଁ, ଏନ୍ଜୟ କରିଛୁଁ। ଠିକ୍, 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 ଠିକ୍ ହେ। ଇମାନକେ ଏନ୍ଜୟ ମୁଇଁ ଦେଇଛି ନା ଗୋ। ତ ଠିକ୍ ହେ। ନେକ୍ସଟ ଟାଇମ୍ ମୁଇଁ ଯେତେବେଲେ ଆଇବି, ହଁ, ଭଲ୍ କରି କହେବ। ଆଜି ତମକେ ଏଇଟା ମାନେ ମାଫ କରାଗଲା। ହଁ। ତ ଗୋଟେ ସୁନ୍ଦର ଗୀତ ଗୋଟେ ଆମ ଦର୍ଶକ ମାନକେ ଶୁଣେଇ ଦିଅ। ଗୁଲାପେ ଗାଲେ ଗୋ ତୁମେ ଲାଲି ଗୁଭା ମନ୍ଦାର, ଗୁଲାପେ ଗାଲେ ଗୋ ତୁମେ ଲାଲି ଗୁଭା ମନ୍ଦାର। ଏ ଅପା, ତୁମେ ଗୁଲାପି ଗାଲେ ଗୋ ଦିଶୁଛ କେତେ ସୁନ୍ଦର। ଏ ଗୁଲାପି ଗାଲେ ଗୋ ଦିଶୁଛ କେତେ ସୁନ୍ଦର। ବହୁତ ବଢ଼ିଆ, thank you. ଆଉ ଏତେ ସୁନ୍ଦର କହେବାରୁ ଆର୍ ପ୍ରାକ୍ଟିସ୍ କର ଆଗକେ। ହଁ, ହଁ। ବହୁତ ସୁନ୍ଦର ଲୋକର ଯେନ୍ ଭ୍ଲଗ୍‌ରେ ଆଇବ, ଯାର ଭ୍ଲଗ୍‌ରେ ବି ଆଇଲେ ବହୁତ ସୁନ୍ଦର କହେବ। ଓକେ? ହଁ। ଧନ୍ୟବାଦ। ନମସ୍କାର। ନମସ୍କାର। ତ ଫ୍ରେଣ୍ଡସ୍ ମାନେ, ମୁଇଁ ଆଶା କରୁଛେଁ କି ଆପଣମାନକେ ଇ ସୁନ୍ଦର ଭ୍ଲଗ୍ ଭିଡ଼ିଓଟା ଭଲ୍ ଲାଗିଥିବା। ଆଉ ମୋର୍ ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ମାନକେ ଦେଖବାର୍ ଲାଗି ଆପଣମାନେ ମୋର୍ ଚ୍ୟାନେଲ୍‌କେ ଗୋଟେ ଲାଇକ୍ କରନ୍, ଗୋଟେ ସେୟାର କରନ୍, ସବସ୍କ୍ରାଇବ୍‌ଟା ବଢ଼େଇ ଦିଅନ୍, ବେଲ୍ ଆଇକନ୍‌ଟା ଭଲସେ ବଜେଇ ଦିଅନ୍। ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓ କି ଆମର ଇ ଯେତ୍କି ବି ନାଟ ପାର୍ଟିର କିଛି ଭିଡ଼ିଓରେ କିଛି ବି ଗଲତି ହେଇଛେ ବୋଲେ ଛୋଟିଆ କମେଣ୍ଟ କରନ୍, ଯେନ୍ଟାକି ମୁଇଁ ବହୁତ ଜଲ୍ଦି ସୁଧରେଇ ପାରବି। ତ ରହିଲି ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ।